እት ቤትኩም ነገሴኩም ተለፍዝዮን ኤረትርያ ትታብዕ ለህሌኩም ሓይሳም ወሓይሳት መጣብላትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ድሉይ ለሀለ አክባር እንቀድም እግልኩም። አክባር ለቀርብ እግልኩም መሐመድ ጅምዕ መሐመድ ዑመር አና። ከሰልፍ ለዐባይ አርእሱ። እግል ረዘቆ ሰንዱቅ ኮቪድ 19 ናይ ማል ወመዋት ተበረዓት ልተላሌ ላ። ዐዲ ኳለ ማይ ምነ ወዐሰብ ለፈግረ መምርሕ ዲብ ፈዓልየቱ ልትረአ ለሀላ ሀመ ለሴሕሮት ለትሐዜ። እት ምዴርየት ፎርቶ ሳዋ ዐማር ጀራዲን ለትትሐመድ ዐቦት ሰጀላ። እብ ደረጀት ዐለም ዮም ሌጠ ስያብ 74,000 ነፈር እብ ኮሮና ቫይረስ ጸበጠው። እስፓንያ ዕልብ እብ ኮሮና ቫይረስ ለሞተ አንፋር ዲብ እላ ሰለስ አምዕል ክም ናቅሳት ሐበራ። ቅያስ ዐቦት እቅትሳድ ድወል ግብለት ኤስያ እብ ሰበብ ቫይረስ ኮሮና ዲብ ለትደሀረት ደረጀት ልትከሬ ህላ። እብ መአሰሰት ዘርእ ወንዋይ ለፈግራ ሐሊብ አው ለፈረ ሐሊብ ዲብ ሽቅል ፍሩራም እግል ለህለው ጀሃት እዳረት አቅሊም ምግብ፣ ድፋዕ፣ አምን፣ ፖሊስ፣ ውዛረት ዓፍየት ወዲብ መራክዝ ክልኩል እግል ለህለው ዲብ ድዋራት ፍንቱይ ህዬ እብ ገበይ ደካኪን ሕድሪ እግል ሸዐብ ፈዋክህ ህዬ እብ እስብዳልያት ወመራክዝ ክልኩል እብ ለሃ ልትሀየብ አስመና። እሊ በርናምጅ እሊ ምን ወክድ ዲብ ወክድ እግል ለአተላሌ ክምሰልቱመ ተአምራ። እት ቀበት ዐድ ወዲብ ለትፈናተ ድዋራት ዐለም ለነብሮ መዋጥኒን እግል ረዘቆ ሰንዱቅ ኮቪድ 19 ሸዐብ ወሕኩመት ኤረትርያ እግል ሀወኖት ለሕማም ወድወ ለህለው ጅህድ እግል ልሳንዶ ናይ ማል ወመዋት ተበረዓት ወዱ ህለው። በአሳስለ ምን ውዛረት ዓፍየት ለበጽሐተነ አምዕላይ ተቅሪር፣ ዲብ ካናዳ ለነብሮ ኤሪትሪን 200,000 ዶላር ካናዳ፣ ዲብ መዲነት ዐሰብ ወድዋረ ለነብሮ 19 ትጃር 285,000 ናቅፋ፣ ብዕዳም ስካን መዲነት እብ ዓመት 89,130 ናቅፋ፣ ዲብ መጃል ትጃረት ለሸቁ 14 ስካን መዲነት ዐዲ ቀይሕ 221,000 ናቅፋ፣ መሕበር ሰብ ሓፍላት ሰላም አቅሊም ዐንሰበየ 4,000 ናቅፋ ትበርዐው። እምበል እሊ ዲብ ከጥ ከረን ገለብ ለሸቄ መሕበር አውቶቡስ ገርበት 5,000 ናቅፋ፣ ከደማት ቴክኒክ ሸዐብ አቅሊም ዐንሰበ 20,000 ናቅፋ፣ መፍርየ ጬወት አልከድር 3,000 ናቅፋ፣ 10 ምን ስካን ፎሮ ህዬ 26,000 ናቅፋ ልትበርዖ ዲብ ህለው፣ መአሰሰት ፈርያት ሐሊብ በጌ ህዬ ሰዳይት መዋድ ወዴት። እሊ ክእኒ ዲብ እንቱ፣ ውዛረት ማልየት በራምጅ ተእሂል 250,000 ናቅፋ፣ መሕበር ቀራብ ወፍገሪቱ 50,000 ናቅፋ፣ ምን ኢጣልያ ለአቅበለየ እማት 50,000 ናቅፋ፣ ዓይለት መርሑም አርአያ ቀሺ ስብሃቱ 50,000 ናቅፋ፣ መሕበር ተዓውን መክተብ ረኢስ 50,000 ናቅፋ፣ መሕበር ሐምሌ ወፈዋኪህ ደጋኪን ማርካቶ 180,000 ናቅፋ፣ ዩናየር አግሪካልቸር 15,000 ናቅፋ፣ መሕበር ተዓውን ሕክምና ከቲበት 15 ዐንበርበብ 10,000 ናቅፋ፣ መሕበር ምን ቅብለት አሜሪካ ለአቅበለው 4,000 ናቅፋ፣ እዳረት መዲነት ስነይ 160,000 ናቅፋ፣ ሃይበት ከደማት ሲያሐት ምዴርየት መንደፈራ 15,000 ናቅፋ ትበርዐው። እምበል መሕበር ሸቃለ ጀብሀት ሸዕብየት እግል ዲሞቅራጥየት ወዐዳለት 50,000 ናቅፋ፣ መሕበር ሰብ ላምብሬጣ 10,000 ናቅፋ፣ መሕበር ሰብ አስሁም ዳህላክ ፈርያት ወሰንዖት 114,610 ናቅፋ ለዐውሉ ለትፈናተ አላት ፕላስቲክ በርዐው። እት ምዴርየት ዐዲ ኳላ፣ ማይ ምነ ወዐሰብ እብ ሕኩመት ለፈግረ መምሬሕ ዲብ ፈዓልየቱ ትትርኤ ለህሌት ኪደት ወሀመሌ እግል ትሰያሕ ልትከደም ህላ። እብ አሳስ ሐብሬ ወካይል ኤሬና፣ ለመምሬሕ ለዐበ ክፋሉ ዲብ ፍዕል ልውዕል ምንመ ሀላ፣ ዲብ ገሌ ለትትርኤ ሀመሌ ወኪደት ሰበት ህሌት፣ ኩለን እዳራት ደዋይሕ እበ ተአስህል እግል ልሽቀያ ወጅብ። ዲበ ምዴርያት ለዐቤት ኪደት ዲብ ዐውል ሓጃት አሳሲ ክምሰልተ እግል መራቀበት ህዬ ምስዳር ትትነሰእ ክምሰል ህሌት ተአምረ። እብ አሳስ እሊ ዲብ ማይ ምኔ ከብቴ ለአለቡ ወሱቅ ዐውል ለወደው ሰማን ትጃር ወመአሰሳቶም ዳብአም ለጸንሐው 22 ብዕዳም፣ እብ አሳስ ከባደት ለወደው ኪደት ምን ቀራመት ማል አስክ ደቢእ መአሰሳት ለትበጼሕ ምስዳር ቃኑን ነስአት እቶም። እሊ ክእኒ ዲብ እንቱ፣ ዲብ መዲነት ዐሰብ ለህለው እብ ምራዶም ለከድሞ ሸባባት እግል ዓኢላት ጉድዓት ሰዳይት ሓጃት እስትህላክ ክምሰል ወደው ወኪል ኤሬና ሐበረ። እብ ጀህት ብዕደት እግል ረዘቆ ሰንዱቅ መዳፍዐት ቫይረስ ኮሮና ዲብ መዲነት ዐዲ ኳላ ለሸቁ ሸቃለ ሕኩመት ወመሓብር ወጠን 100,000 ናቅፋ አፍራድ ህዬ ናይ ማል ወመዋድ ሰዳይት ወዱ ህለው። ምን ኮሮና ቫይረስ ወብዕድ እንዴ ሪምነ ህዬ፣ እት ምዴርየት ፎርቶ ሳዋ እብ አፍራድ ወመሓብር ልሰርገል ለሀላ ወራታት ዐማር ጀራዲን ለትትሐመድ ዐቦት እንዴ ሰጀላ፣ ዲብ መናበረት ሰብ ጀራዲን ወአትመሞት ጠለባት ባካት ወምኑ ወኬን ለትትሐመድ ፍገሪት ትትረከብ ምኑ ክምሰል ህሌት ተሐበራ። ሙዲር ለምዴርየት አሰይድ አቡበከር መሐሙድ እግል ኤሬና ዲብ ሀበየ ሐብሬ፣ ለዲብ ሐድ 2500 ሄክታር ዕሙር ለሀለ ጀራዲን እበ ሀለ ርዝቅ ማይ ወመራዕየት ዲብ ደረጀት ዐቦት ወፍሬ ክምሰል በጽሐ ሐበረ። መስኡል እዳረት ደዋይሕ ሆሚብ አሰይድ ወሃጅ ዑስማን እብ ጀህቱ፣ ለሰብ ጀራዲን ለትፈናተ ጅንስ ሐምሌ ወአጣፍ እንዴ ዐመረው፣ ዲብ ዐዳጋታት ክምሰል ከሩ፣ ዲብ ባካት ለነብረ ሸዐብ እብ ለትፈናተ አግቡይ መትነፍዓይ ጋብአም ክምሰል ሀለው አብርሀ። ሰብ ጀራዲን ዲብ ሀበው ረአይ፣ ቢትሮል ምስል እግል ጋብሆት ሕማም ኮሮና ቫይረስ ለፈግረ መምሬሕ ባጥር ሰበት ሀላ፣ ለከስሰ ጀህት መትሐሳር እግል ተህቡ ጠልበው። እሊ ክእኒ ዲብ እንቱ፣ እግል ዳፍዖት ሕማም ኮሮና ቫይረስ ልሰርገል ለሀለ በራምጃት እግል ልሳንዶ፣ ስካን ሽብህ መዲነት ፎርቶ ሳዋ ዞን 1 ወ2 56,000 ናቅፋ፣ መሕበር ሰብ ጀራዲን ወስካን ሽብህ መዲነት ምዴርየት ፎርቶ ሳዋ ህዬ 50,000 ናቅፋ፣ እብ ዓመት 106,000 ናቅፋ በርዐው። ዲብ መዲነት ባረንቶ ዲብ ትጃረት ለከድሞ መዋጥኒን፣ ዲብ መዲነት ለነብሮ ሕጉዛም ጀሃት ምስል መምሬሕ ዲብ አትሽቅል ዲብ አምዕላይ መናበረቶም መጋድዕት እግል ኢልሳድፎም ሰዳይት አላት ወደው። እት ዮም 10 አብሪል ዲብ በግአ አወላይ ክፋል ናይለ ሰዳይት ዲብ ድዋራት ዐዳገ ሐመሌት ወፍሬታት ለከድሞ ትጃር፣ 17,200 ናቅፋ እንዴ አትፋገረው፣ ለዛበው እግል ሙነት ለገብእ ምስተህልካት እግል 44 ዓይለት ወዘዐው። እት ዮም 11 አብሪል ለገአ ካልኣይ ክፋል ህዬ፣ እብ ብዕድ ወራታት ትጃረት ለልትፈረሮ 17,500 ናቅፋ እንዴ አትፋገረው፣ እግል እክል እግል ለዛበው እግል 76 ዓይለት ወዘዐው። ሙዲር ምዴርየት ባረንቶ አሰይድ አውረልዮ ጃኮሚኖ ዲብ አስመዐ ከሊመት፣ ለእብ መትበጋስ ናይለ አንፋር ለትነዘመት መሰል ሰኔት ፈዓልየት እግለ ዲብ አምዕላይ ሽቅል እንዴ ትፈረረው፣ መናበረቶም መርሖ ለዐለው ምስል ሓለት ሕማም ኮሮና ቫይረስ ምን ከደማቶም ለበጥረው እግል ስድየት ለህደፈ ክምሰል ተ አብርሀ። እብ እንክር ዲብ ጀርመን ለነብር አሰይድ ፍስሐጽዮን ክፍሉ፣ ዲብ መዲነት ባረንቶ ለሀለ 20 ከፈፍል ለቡ እግል ፍንድቅ ለዳሌት መአሰሰቱ፣ ሕማም ኮሮና ቫይረስ እስክ በዴ ውዛረት ዓፍየት እግል ትትናፈዕ እባ ሰምሐ። አሰይድ ዘርአይ ተክሌ ለልትበህል ምን ስካን መዲነት ባረንቶመ 10 አፍሱል ለባ ቤቱ፣ እግል ሕድ ለሸብህ ሀደፍ እግል ውዛረት ዓፍየት ሰለመየ። ሐብሬ ምን ውዛረት ዓፍየት። ቀደም እላ ለገብአ ሐብሬ ሕማም ኮሮና ቫይረስ ለከስስ ሰኣል ለቡ አው ሐብሬ እግል ለሀብ ለለሐዜ ሸዐብ እበ ቀደም እለ ለተሀየበ ተለፎናት ልትነፈዕ ጸንሐ። እለ አዜ ትትሀየብ ለህሌት ሐብሬ ህዬ፣ ለገብአ አሻይር ኮሮና ቫይረስ ዲበ ልትርኤ ዲቡ ወክድ፣ እብሊ ለተሌ ዕልብ ተለፎናት ዲብ እስብዳልየት እሮታ ወሐሊበት እግል ለአተስል ክድመት እግል ልርከብ ቀድር። ዲብ እስብዳልየት እሮታ እብ ዕልብ ተለፎናት 12 57 50 20 19 17 አውመ 20 29 14፣ ዲብ እስብዳልየት ሐሊበት ህዬ 18 54 ባሕ ባሕ እንዴ አተሰላ፣ ለገብአ መዋጥን አሻይር ሕማም ኮሮና ቫይረስ ዲበ ልርኤ ዲቡ ወክድ ክድመት እግል ልርከብ ቀድር። ዐውቴ እግል ገቢል፣ ውዛረት ዓፍየት፣ 13 አብሪል 2020። ሓይሳም ወሓይሳት መጣበላትና ለእግሉ ታብዕ ለዐልኩም አክባር ዐድ ቱ፣ ሐቆ እለ ሐጫር መትዐደይት ዲብ አክባር ካርጅ መታብዐትኩም እንሴ። እተ ለሐልፈየ 24 ሰዓት ሌጠ፣ እብ ደረጀት ዐለም ሐድ 74,000 ነፈር እብ ኮሮና ቫይረስ ሰበት ሐመው፣ እብ ዓመት እበ ቫይረስ ለትጸበጠው ዲብ 1,900,000 ባጽሓም ሀለው። ዲብ እሊ ለሸርሐ ወክድ ዝያድ 5500 እብ ወሱቅ እበ ገሽለት ሰበት ሞተው ህዬ፣ ዕልብ ማይቲን ዲብ ዝያድ 116,000 ክምሰል ትወቀላ ተቃሪር ዓፍየት አትአመረው። እብ ደረጀት ደውለት አሜሪከ ለባዝሐ ገሽለት ሐዳስ ወሞት ለሰጀለት ዲያ ደውለት ዲብ ገብእ፣ እብ ዓመት ዲበ ደውለት ሌጠ ዕልብ ኮሮና ቫይረስ ለሐመው ዲብ ዝያድ 560,000፣ ዕልብ ለሞተው ህዬ ዲብ ዝያድ 22,000 ውቁል ህላ። ዲብ ኢጣልያ ወፈራንሰ ላኪን፣ ዲበ ሐልፈ 24 ሰዓት ዐደድ እብ ኮሮና ኮቪድ 19 ለጀሬት ሞት፣ ምነ ለሐልፈየ አምዔላት ለትደህረት ክምሰል ዐለት ተሐበረ። ዲብ ኢጣልያ 431 ሞት ዲብ ትሰጀል፣ እብ ዓመት ዕልብ ማይቲን ሐድ 20,000 ባጽሕ ህላ። ዲብ ፈረንሰ ዲበ ለሐልፈ 24 ሰዓት 315 ነፈር ክምሰል ሞተው ለሐበረው ተቃሪር፣ እብ ዓመት ዲበ ደውለት እብ ኮቪድ 19 ለሞተው ዝያድ 14,000 ነፈር ለሐመው ህዬ ዲብ ዝያድ 132,000 ውቁላም ህለው። ዲብ አፍሪቅያ ህዬ፣ ግብለት አፍሪቅያ ዲበ ሐልፈ 24 ሰዓት 145 ሐማይም ሐዳይስ ሰበት ሰጀለው፣ እብ ዓመት ዕልብ ለእበ ቫይረስ ለትጸበጠው ዲብ 2173 ባጽሕ ህላ። እሊ ክእኒ ዲብ እንቱ፣ ዲብ ስዑድያ እግል ዳፍዖት ገሽለት ኮሮና ቫይረስ ለፈግር ለሀለ ክልኩል፣ እግል ለኢተሐደደ ወክድ እግል ልትመደድ ሕኩመት ለዐድ ቀራር ሓለፈት። ዕልብላ ዲብ እስጳንያ እብ ኮሮና ቫይረስ ለሞተው አንፋር ዲእለን ሰለስ አምዕል ክምሰል ናቅፋ ለሐበረት ሕኩመት፣ ዋድየቱ ለጸንሐት መነዕ ሐረከት ድቁብ ዲብ መለሀያ እግል ጠርህዮ እንብትት ህሌት። እብ አሳስ ሐብሬ ሰብ ሰልጠት ለደውለት፣ ሸቃላ ስናዐት፣ ብናእ ወብዕድ መጃል አፍረዮት ዲብ ሽቅል እግል ለአቅብሎ ቅሩር ክምሰል ሀለ ተአመረ። ምናተ ለዲብ ዮም 27 ማርስ ለፈግረ ቀራር፣ ዲብ ለበዝሐ ክፈል ምጅተማዕ እስጳንያ ዲብ ፍዕል እግል ልውዓል ክምሰልቱ ህዬ ልትሸረሕ ሀለ። ረኢስ ውዘራእ ፔድሮ ሳንቼዝ፣ ለቀራር ምስል ሰብ መቅደረት ሐቆለ አጎማት ለትነስአት ክምሰልተ ሐቆለ ሸርሐ፣ እዚት ለጸንሐት መናበረት እቅትሳድ ወእጅትማዕየት ሸዐብ ዲብ አስአናይ ዶር ሰኒ ክምሰልቡ ሐብረ። እብ አሳስ ተቅሪር ለዓፍየት ለደውለት፣ ዲባ ደውለት ዲብ ዮም 12 አብሪል ዝያድ 600 ለዐለ ዕልብ ማይቲን፣ ዮም 13 ማርስ ዲብ ሐድ 500 ክምሰል ትከረ ተአመረ። ዲብ እስጳንያ እበ ሕማም እብ ዓመት ሐድ 170,000 ነፈር ክምሰል ሐመው፣ ሐድ 17,500 ክምሰል ሞተው ልትሸረሕ ሀለ። ልክን እዲንቱ ዲብ ዐደድ ሞት እግል አሜሪካ እንዴ ተሌት ካልአይት ለህሌት ኢጣልያ፣ መሻክል እቅትሳድ ወእጅትማዕየት ሸዐበ እግል ተቅልል፣ ምን ፈጅር 14 አብሪል ለተሐደደያ መአሰሳት እግል ትፍታሕ ክምሰልቱመ ሕብርት ህሌት። እብ ቫይረስ ኮሮና ምን መንጠቀት ምግባይ ምውዳቅ ጸሓይ እብ ዝያድ እዚት ለህሌት ኢራን፣ ቅርርት ለጸንሐት ትሩድ ሐዚር ሐረከት እንዴ አቀደመት እብ ገሌ ዐደድ ክምሰል እርሄቱ ልትሀደግ ህለ። ምናተ እብ ድወል ትትነሰእ ለህሌት ሐዚር ናይ አርህዮት ምስዳር እግል ለገሽለት እግል ኢልኬልም ብዝሓም ሰብ መቅደረት ዓፍየት ፈርሀቶም ሸርሖ ህለው። ቅያስ ዐቦት እቅትሳድ ድወል ግብለት ኤስያ እብ ሰበብ ቫይረስ ኮሮና ዲብ ቀበት አርበዕ ሰነት ዲብ በዳህረት ደረጀቱ እግል ልትከረ ክምሰል ቀድር እድንያይት ባንከ ተሐበረት። እብ አሳስ ሐብሬ ዋይኔ ባንኪ፣ እቅትሳድ ሰር ናይላ ዲብ መንጠቀት ለሀለያ ድወል እግል ለሀጎገ ክምሰል ቀድር ተአመረ። እቅትሳድ ድወል ግብለት ኤስያ ዲብ ሰነት እብ 6.3 ምእታይት እግል ልዕቤ ልትዋገም ክምሰል ዐለ ሐቆ ገሽለት ኮሮና ቫይረስ ላኪን ዲብ ሐድ 2 ምእታይት ክምሰል ከራ ልትሀደግ ህለ። እበ ሕማም ዲብ ሐድ 2 ቢልዮን ሸዐብ ለበ መንጠቀት ሞት ብዝሕት ምንመ ኢጀሬት፣ እብ ለፋይሐ እግል ኢልዕዴ ሰብ መቅደረት ዓፍየት ፈርሀቶም ሸርሕ ዐለው። ሜርሐት መነዘመት ድወል ግብለት ኤስያ፣ ኤስያን፣ ፈጅር 14 አብሪል እግል ዳፍዖት ገሽለት ኮሮና ቫይረስ እግል ልግበእ ዲበ ወጅብ ጅህድ ሕበር እንዴ ረከዘው እግል ልህደጎ መስኢት ህለ። እብ ሰበብ እሊ ዲብ 210 ድወል ወውላያት ልዕል ሀለ ሕማም ኮሮና ቫይረስ ቀደም እለ ለኢትረአ ሕውነ እድንያይ እቅትሳድ እግል ልሳድፍ ክምሰል ቀድር ብዝሓም ምኤምረት እቅትሳድ ፈርሀቶም ሸርሖ። ሓይሳም ወሓይሳት መጣብላትና ዓፍየት ትሽመለኩም ዲብ እብል እግል ዮም ምሴት ዱሉይ ዐለ አክባር ሌለታመ ሰላመት ንትርኤ።